အာရခ ပြည်သူပြည်သားတို့အားလုံး ဂါရဝပါ။ ကျွန်တော်တို့ Arakan Present Media ၏ ညစပါးသတင်းအစီအစဉ်ကနေ ပြန်လည်ကြိုဆိုလိုက်ပါတယ်။ 2025 ခုနှစ် စက်တင်ဘာ 27 ရက် စနေနေ့ ညစပါးသတင်းအစီအစဉ်တိကိုတော့ခါ ကျွန်တော် တညာဦးနဲ့အတူ အကျွဲမျိုးမြဲတို့က တင်ဆက်ပီလွာပို့စွာပါ။ ဟုတ်ပါယ မမျိုးမြဲ၊ အေနေ့ ညစပါး နားထောင်ကြရဖို့ သတင်းတိကတော့ခါ စစ်တွေနဲ့ အနီးပါးစပ်မြို့နယ်တိကို လက်နက်ကြီးနဲ့ စစ်ကောင်စီ ဆက်တိုက်ပစ်ခတ်နေပါတယ်။ ပေါက်တော ဆန်တားမှာ မွတ်စလင်ရွာသား 14 ယောက်ကို ပုဒ်မနှစ်ခုနဲ့ စစ်ကောင်စီ ထောင် 2 နှစ်ခွဲစီ ချမှတ်ဆိုတဲ့သတင်းနဲ့ စစ်တွေကုန်းမှာ မုဒိမ်းမှုနဲ့ပတ်သက်လို့ ဆန္ဒပြတဲ့ မြို့နွယ်စုတိကို စစ်တပ်နဲ့ ဘင်္ဂလီတိ ပိတ်ဆို့တိုက်ခိုက်လို့ အများအပြား ထိခိုက်ဒဏ်ရာရဆိုတဲ့ သတင်းတို့ ဖြစ်ပါတယ်။ မမျိုးမြဲဘက်က ရောက်နေတဲ့ သတင်းတိကိုလည်း တစ်ခါလောက် မိတ်ဆက်ပေးပါမလား။ ဟုတ်ပါတယ် ကိုတညာဦး။ အကျွဲဘက်သို့ ရောက်နေတဲ့ ပြည်ပသတင်းတိကတော့ခါ တန်းဆည်ကို စစ်ကောင်စီ ဗုံးကြဲလို့ ပြည်သူ ရှစ်ယောက် သေဆုံးပြီးကေ 12 ယောက် ဒဏ်ရာရဟိန်းခပါတယ်။ မြန်မာပြည်မှာ ဆက်လက်ဖြစ်ပွားနေတဲ့ ပဋိပက္ခတိကြောင့် မွတ်စလင်ဒုက္ခသည်တိကို ပြန်ပို့ဖို့ ခက်ခဲနေလို့ ကုလညီလာခံမှာ UNEP ပြောပါတယ်။ ကျောက်မဲမြို့နယ်မှာ စစ်ကောင်စီတပ်က ဒရုန်းနဲ့ ဗုံးကြဲတိုက်ခိုက်လို့ အမျိုးသားတစ်ယောက် သေဆုံးခပါတယ်။ ယင်းပြည်ပသတင်းတိအပါအဝင် အရ စိတ်ဝင်စားဖို့ကောင်းတဲ့ အားကစားသတင်းတိကိုလည်း တင်ဆက်ပီလွာပို့ဟိန်းပါတယ်။ အရင်ဦးဆုံးအနေနဲ့ အကိုဘက်သို့ ရောက်နေတဲ့ ပြည်တွင်းသတင်းတိကို တစ်ခါလောက် ပြောပြပေးပါ။ အာရက္ခတပ်တော် သိမ်းပိုက်ထိန်းချုပ်ထားတဲ့ စစ်တွေနဲ့ အနီးပါးစပ်မြို့နယ်တိဖြစ်တဲ့ ပုဏ္ဏားကျွန်း၊ ရသေ့တောင်နဲ့ ပေါက်တောမြို့နယ်တိကို ဒီရက်ပိုင်းအတွင်းမှာ အကြမ်းဖက်စစ်ကောင်စီစွာ လက်နက်ကြီးနဲ့ ဆက်တိုက်ပစ်ခတ်နေတယ်လို့ ဒေသခံတွေက ပြောပါတယ်။ လက်နက်ကြီးပစ်သံကြားစွာတော့ သုံးရက်လောက် ဟိန်းပါရာ ပုဏ္ဏားကျွန်း၊ ရသေ့တောင်နဲ့ ပေါက်တောတို့ကို လှမ်းပစ်တယ်။ စစ်တွေဘက်က ပစ်နေစွာ ဒီနေ့ မိုးထစောစောချေကလည်း ခုနစ်လုံးလောက် ကြားလိုက်တယ်။ ညကခါလည်း 10 ကျော်လောက် ဟိန်းဖို့ ပစ်သံကြားစွာ ကမ်းတောင်ဘက်ကို ကျတယ်လို့ ကြားတယ်။ ထိခိုက်မှု ဟိန်းသံတော့ မကြားရလို့ ပုဏ္ဏားကျွန်းဒေသခံတစ်ယောက်က Arakan Present Media သို့ ပြောပါတယ်။ စစ်တွေနဲ့ အနီးပါးစပ်မြို့နယ်တိကို စစ်တွေမြို့နယ်ဟိ အကြမ်းဖက်ဖက်စစ် စစ်ကောင်စီတပ်ရင်းတိနဲ့ စစ်နယ်မြေတိက လက်နက်ကြီးနဲ့ လှမ်းပစ်နေစွာ စက်တင်ဘာ 25 ရက်နေ့ကနေ 27 ရက် ဒီနေ့ထိ သုံးရက်ဆက်တိုက် ဟိန်းနေရလည်း ဖြစ်ပါတယ်။ ပုဏ္ဏားကျွန်း၊ ရသေ့တောင်နဲ့ ပေါက်တောမြို့နယ်ဟိ ရပ်ရွာတချို့က ဒေသခံပြည်သူတိကတော့ခါ ပြီးခဲ့တဲ့ ဩဂုတ်လအတွင်းကပင် ဖိလွတ်ရာကို ထွက်လို့ စစ်ဘေးရှောင်လာရလို့လည်း သိရပါတယ်။ ဇူလိုင်လ 10 ရက်နေ့ညကလည်း စစ်တွေမြို့နယ် ကျောက်မသောက်ရွာနားမှာ အခြေစိုက်ထားတဲ့ စစ်ကောင်စီ စစ်မြေပြင် အင်ဂျင်နီယာတပ်ရင်း စရ 908 က ပုဏ္ဏားကျွန်းနယ်ဘက်ကို လက်နက်ကြီးနဲ့ သုံးကြိမ်ထက်မနည်း ပစ်ခတ်ခလို့ ညောင်ပင်ရင်းရွာက ဒေသခံပြည်သူတစ်ယောက် ပြင်းထန်ဒဏ်ရာရခပါတယ်။ ယင်းနေ့ တရက်တည်းမှာပင် အကြမ်းဖက်ဖက်စစ် စစ်ကောင်စီစွာ ပုဏ္ဏားကျွန်းမြို့နယ်ဟိ အိုင်တောင်နဲ့ ကမ်းတောင်ရွာတို့ကိုလည်း လက်နက်ကြီးနဲ့ ထပ်လို့ လှမ်းပစ်ခပါသေးတယ်။ ကုန်ခါတဲ့ မတ်လ 28 ရက်နေ့ကလည်း စစ်တွေဟိ စစ်ကောင်စီတပ်ရင်းက အတွဲလိုက်ဒရုန်းနဲ့ ပစ်ခတ်ခလို့ ပုဏ္ဏားကျွန်းမြို့ဟိ ပြည်သူ့ဆေးရုံ၏ အဆောက်အအုံတချို့လည်း ပျက်စီးလာခပါသေးတယ်။ အရာတစ်ပုဒ်ကတော့ခါ ပေါက်တော ဆန်တားမှာ မွတ်စလင်ရွာသား 14 ယောက်ကို ပုဒ်မနှစ်ခုနဲ့ စစ်ကောင်စီ ထောင် 2 နှစ်ခွဲစီ ချမှတ်လိုက်တဲ့သတင်းပါ။ အကြမ်းဖက်စစ်ကောင်စီ ဖမ်းလာတဲ့ ပေါက်တော ဆန်တားမှာ မွတ်စလင်ရွာသား 14 ယောက်ကို ပုဒ်မနှစ်ခုနဲ့ စက်တင်ဘာ 24 ရက်နေ့မှာ စစ်တွေခရိုင်တရားရုံးမှာ ရုံးထုတ်ပနာ ထောင် 2 နှစ်ခွဲစီ ချမှတ်လိုက်တယ်လို့ မိသားစုဝင်တွေက ပြောပါတယ်။ မတရားဖမ်းပနာ ထောင်ချခံလိုက်ရတဲ့ လူတိကတော့ခါ ပေါက်တောမြို့နယ် ဆန်တားမှာ မွတ်စလင်ရွာက မောင်ဖြူလှ 55 နှစ်၊ မမောင်အာကီ 20 နှစ်၊ အမင်ချော်ရိတ် 17 နှစ်၊ ဘော်နု 48 နှစ်၊ ကာလာ 30 နှစ်၊ ဘော်လီယာ 42 နှစ်၊ ရှာအမောက် 13 နှစ်၊ နာဂူ 43 နှစ်၊ တီနိုကိုက် 35 နှစ်၊ မုန်တမောက် 32 နှစ်၊ ဖာစောဒင် 28 နှစ်၊ သောမန် 28 နှစ်၊ နုံဂျီသေလွန် 30 နှစ်နဲ့ အဘူနုံ 22 နှစ်တို့ ဖြစ်ကြပါတယ်။ သူတို့ကို စက်တင်ဘာ 24 ရက်နေ့က လူဝင်မှုကြီးကြပ်ရေး အက်ဥပဒေပုဒ်မ 13၊ နိုင်ငံတော်ဥပဒေ မလိုက်နာမှုပုဒ်မ 188 ယင်းပုဒ်မနှစ်ခုနဲ့ စစ်တွေခရိုင်တရားရုံးမှာ ရုံးထုတ်စစ်ဆေးခပြီးကေ တစ်ယောက်ကို ထောင် 2 နှစ်ခွဲစီ အသီးသီး ချမှတ်လိုက်တယ်လို့ မိသားစုဝင်တွေက ပြောပါတယ်။ ကုန်ခါတဲ့ စက်တင်ဘာ 19 ရက်နေ့ နေ့ခင်း 3 နာရီခွဲလောက်က ယင်းရေလုပ်သား 14 ယောက်စွာ ငါးဖမ်းဘုတ် သုံးစီးနဲ့တတူ ပေါက်တောမြို့နယ် ကုလားသိမ်ရွာနားက ပင်လယ်ပြင်မှာ ငါးဖမ်းနေစဉ် အကြမ်းဖက်ဖက်စစ် စစ်ကောင်စီနယ်မြေက တပ်ဖွဲ့ဝင်တိစက စပိဒ်ဘုတ်တိနဲ့ လာပနာ အကြောင်းပြချက် မဟိန်းဘဲ ဖမ်းခေါ်လာခစွာ ဖြစ်ပါတယ်။ ယင်းနောက် သူတို့ 14 ယောက်ကို နယ်မြေနဲ့ စစ်တွေမြို့ဟိ အမှတ် 1 ရဲစခန်းသို့ ခေါ်ယူလာခပနာ ငါးဖမ်းဘုတ် သုံးစီးကိုလည်း စစ်တွေမြို့ စက်ရိုးကျရပ်ကွက်ဟိ ဒေသအခေါ် စက်ရိုးကျချောင်းထဲကို ယူလာခကြောင်း သိရပါတယ်။ ကုန်ခါတဲ့ ဧပြီလ 5 ရက်နေ့ကလည်း ပေါက်တောမြို့နယ် မြင်းခုံကျွန်း ပင်လယ်ပြင်အနားမှာ ငါးဖမ်းနေတဲ့ ရေလုပ်သား 23 ယောက်ကို အကြမ်းဖက်စစ်ကောင်စီက မတရားဖမ်းဆီးခပါသေးတယ်။ အခုတစ်ခါမှာတော့ စစ်တပ်ခေါင်းမှာ မထိန်မှုနဲ့ ပတ်သက်လို့ ဆန္ဒပြရေ မြို့နယ်စုတိကို စစ်တပ်နဲ့ ဘင်္ဂါလီတိ ပိတ်ဆို့တိုက်ခိုက်လို့ အများအပြား ထိခိုက်ဒဏ်ရာ ရဟိန်းလာရေ သတင်ပါ။ ဘင်္ဂလားဒေ့ရှ်နိုင်ငံ စစ်တကောင်းခရိုင် ခါဂရာရှီရီမြို့မှာ မြန်မာကျောင်းသူရှင်တစ်ယောက်ကို အုပ်စုလိုက် မုဒိမ်းကျင့်မှုနဲ့ ပတ်သက်လို့ ဒီကနေ့ စက်တင်ဘာ 27 ရက်နေ့ နေ့ခင်းပိုင်းမှာ ဆန္ဒပြမှုတိ စလုပ်နေချိန် ဘင်္ဂလားဒေ့ရှ် စစ်တပ်နဲ့ ဘင်္ဂါလီတိက ပိတ်ဆို့တိုက်ခိုက်လို့ အများအပြား ထိခိုက်ဒဏ်ရာ ရဟိန်းခရေလို့ ဒေသတွင်း သတင်းမှာ ဖော်ပြပါရေ။ မုဒိမ်းမှု ကျူးလွန်ရေ တရားခံတိကို ချက်ချင်း ဖမ်းဆီးဖို့နဲ့ စံပြပြစ်ဒဏ်ပေးဖို့ စစ်တကောင်း ကျောင်းသားသမဂ္ဂတိနဲ့ ဒေသခံတိက စလို့ ဆန္ဒပြခခဲ့ရာ နေ့ခင်း 1 နာရီလောက်မှာ ဘင်္ဂလားဒေ့ရှ် စစ်တပ်၏ ပူးပေါင်းမှုနဲ့ တရားမဝင် အခရေချနေထိုင်ရေ ဘင်္ဂါလီအုပ်စုက ပိတ်ဆို့တိုက်ခိုက်ခစွာကြောင့် အများအပြား ထိခိုက်ဒဏ်ရာ ရဟိန်းခပါနာ ယင်းအထဲမှာ လူငယ်တစ်ယောက် ပြင်းပြင်းထန်ထန် ထိခိုက်ဒဏ်ရာ ရဟိန်းခလို့ ဆေးရုံတင်ထားရရေလို့ Indigenous Voice CHT သတင်းမှာ ဖော်ပြထားပါရေ။ အဆိုပါ တိုက်ခိုက်မှု ဖြစ်ပြီးနောက် ပရိရှက် ဧရိယာနားမှာ မြို့နယ်စု ဒေသခံတိနဲ့ မွတ်စလင် လူအုပ်စုရို့အကြား ရုန်းရင်းဆန်ခတ်တိ စလ ဖြစ်ပွားခပါရေ။ ဆန္ဒပြသမားတိက လူနာတင်ယာဉ်တစ်စီးကို ဖျက်ဆီးခပါနာ ယာဉ်မောင်းကို ရိုက်နှက်မှုတိ ဖြစ်ပွားခပြီး လမ်းမတိမှာ ပိတ်ဆို့ မီးတိုက်ခြင်းတိ ပြုလုပ်ခခဲ့ပါရေ။ ယင်းနောက် ခရိုင်အစိုးရက ခါဂရာရှီရီမြို့နဲ့ အနားဧရိယာတိမှာ လူစုလူဝေး မလုပ်ရ ပုဒ်မ ၁၄၄ ကို ရက်အကန့်အသတ်မရှိ ထုတ်ပြန်လိုက်ပါရေ။ ဥပဒေပုဒ်မ ၁၄၄ အရ လူစုလူဝေးလုပ်ခြင်း၊ လက်နက်ကိုင်ဆောင်ခြင်းတိကို ထိန်းချုပ်လိုက်စွာ ဖြစ်ပါရေ။ လဟိန်းမှာတော့ အုပ်စုလိုက် မုဒိမ်းမှု ကျူးလွန်ရာမှာ ပါရေ သံသယတရားခံဖြစ်သူ အသက် 19 နှစ်အရွယ် ဘင်္ဂါလီအမျိုးသားတစ်ယောက်ကို စစ်တပ်အကူအညီနဲ့ ဖမ်းဆီးခကြောင်း သိရှိရပါရေ။ ဟုတ်ပါရေ။ ဒီနေ့ည ဆက်ဖက်နားထောင်ကြရဖို့ ပြေပါ သတင်းတိထဲက ပထမဦးဆုံးတစ်ပုဒ်အနေနဲ့ တန်းဆည်ကို စစ်ကောင်စီ ဗုံးကြဲလို့ ပြည်သူ ရှစ်ယောက် သေဆုံးပြီးကေ 12 ယောက် ဒဏ်ရာ ရဟိန်းခပါရေ။ မြန်မာပြည် စစ်ကိုင်းတိုင်း တန်းဆည်မြို့နယ်ဟိန်း ကန်ထူးမရွာကို အကြမ်းဖက်ဖက်စစ် စစ်ကောင်စီက စက်တင်ဘာ 26 ရက်နေ့မှာ လေကြောင်းဗုံးကြဲတိုက်ခိုက်ခလို့ ပြည်သူ ရှစ်ယောက် သေဆုံးခပါနာ 12 ယောက် ဒဏ်ရာ ရဟိန်းခရေလို့ TAZ ၏ တန်းဆည်မြို့နယ် မြောင်ဝေဟင် သတင်းစုံမှာ ဖော်ပြပါရေ။ စက်တင်ဘာ 26 ရက်နေ့ နေ့ခင်း 12 နာရီခွဲလောက်မှာ အကြမ်းဖက်ဖက်စစ် စစ်ကောင်စီက ဂျက်ဖိုက်တာနဲ့ ကန်ထူးမရွာကို ပေါင် 500 ဗုံးနှစ်လုံး ကြဲချတိုက်ခိုက်ခစွာ ဖြစ်ပါရေ။ ယင်းဗုံးကြဲတိုက်ခိုက်မှုကြောင့် အသက် 20 အရွယ် မစံထိန်ထွန်းဝေ၊ အသက် 21 နှစ်အရွယ် မမင်းထက်၊ အသက် 27 နှစ်အရွယ် ကိုသက်အောင်၊ အသက် 20 ကျော်အရွယ်တိဖြစ်တဲ့ ကိုတူးနိုင်၊ ထထူး၊ နေအောင်၊ စိုးကို၊ အသက် 34 နှစ်အရွယ် ကိုဖိုးထွန်းတို့ သေဆုံးခပါရေ။ အကြမ်းဖက်စစ်ကောင်စီက တိုက်ပွဲဖြစ်ပွားခြင်းမရှိဘဲနဲ့ ရည်ရွယ်ချက်ရှိရှိ ပြည်သူလူထုတိကို ဦးတည်ပါနာ ကန်ထူးမရွာအပါအဝင် အနီးအနားဝန်းကျင်ကို လေကြောင်းဗုံးကြဲတိုက်ခိုက်ခစွာကြောင့် ဒေသခံတိမှာ လေကြောင်းရန်ကို စိုးရိမ်နေကြရရေလို့ ဆိုပါရေ။ ကန်ထူးမရွာစွာ အကြမ်းဖက်စစ်ကောင်စီနဲ့ ပျူစောထီးတို့ အထိုင်ချခရေ ရွာတစ်ရွာဖြစ်ပြီးကေ ကုန်ခရေ 2024 ခုနှစ် မတ်လမှာ တော်လှန်ရေးအင်အားစုတိက တိုက်ခိုက်သိမ်းယူပါနာ ထိန်းချုပ်ထားစွာလည်း ဖြစ်ပါရေ။ ဆက်လက်ပြီးကေ မြန်မာပြည်မှာ ဆက်လက်ဖြစ်ပွားနေရေ ပဋိပက္ခတိကြောင့် မွတ်စလင်ဒုက္ခသည်တိကို ပြန်ပို့ဖို့ ခက်ခဲနေရေလို့ ကုလညီလာခံမှာ UN ပြောပါရေ။ မြန်မာပြည်မှာ ဆက်လက်ဖြစ်ပွားနေရေ ပဋိပက္ခတိကြောင့် မွတ်စလင်ဒုက္ခသည်တိကို ပြန်ပို့ဖို့ ခက်ခဲနေရေလို့ ဘင်္ဂလားဒေ့ရှ် ယာယီအစိုးရ မိုဟာမက် ယူနုတ်က ကုလသမဂ္ဂ အထွေထွေညီလာခံမှာ စက်တင်ဘာ 26 ရက်နေ့က ပြောခပါရေ။ အမေရိကန်နိုင်ငံ နယူးယောက်မြို့မှာ ကျင်းပနေရေ ကုလသမဂ္ဂ အထွေထွေညီလာခံမှာ ယူနုတ်က အိမ်နီးချင်း မြန်မာပြည်မှာ ဆက်လက်ဖြစ်ပွားနေရေ ပဋိပက္ခတိရေ ဒေသတစ်ခုလုံးအတွက် စိုးရိမ်စရာ အခြေအနေတစ်ရပ်ကို ဖန်တီးပြီးကေ ဒေသတည်ငြိမ်ရေးကို ထိခိုက်စေသာမက ဘင်္ဂလားဒေ့ရှ်မှာ ဟိန်းရေ မွတ်စလင်ဒုက္ခသည်တိကို ပြန်ပို့ဖို့ အခက်အခဲဖြစ်စေရေလို့ ပြောဆိုခပါရေ။ မွတ်စလင်ဒုက္ခသည်တိ ဟိန်းရေ 7 နှစ်တာကာလအတွင်းမှာ မွတ်စလင်ဒုက္ခသည် အကျပ်အတည်းအတွက် အဖြေရှာမရသင့်ကြောင်း ဘင်္ဂလားဒေ့ရှ်နိုင်ငံရေ မြန်မာပြည်က မွတ်စလင်တိကို အဆက်မပြတ် လက်ခံဖို့ ဖိအားပေးခံနေရရေလို့ ဆိုပါရေ။ ယင်းအပြင် ရခိုင်ပြည်၏ နောက်ဆုံးနိုင်ငံရေးအဖြေကိုလည်း ရှာဖွေခဲ့ဖို့ အရေးကြီးကြောင်းနဲ့ ရန်ပုံငွေပြတ်တောက်မှုကြောင့် မွတ်စလင်ဒုက္ခသည်စခန်းတိမှာ လုံခြုံရေးအန္တရာယ်တိပါ တိုးလာနေရေအတွက် နိုင်ငံတကာအလှူရှင်တိအနေနဲ့ အကူအညီတိုးမြှင့်ပေးခဲ့ဖို့ ယူနုတ်က တောင်းဆိုခပါရေ။ ဘင်္ဂလားဒေ့ရှ်နိုင်ငံ၏ အထွေထွေရွေးကောက်ပွဲကိုတော့ခါ 13 ကြိမ်မြောက်ရွေးကောက်ပွဲအဖြစ် လာဖို့ ဖေဖော်ဝါရီလမှာ ကျင်းပလို့ဖို့လို့ အတည်ပြုပြောဆိုခပါရေ။ ဆက်လက်ပြီးကေ ကျောက်မဲမြို့နယ်မှာ စစ်ကောင်စီတပ်က ဒရုန်းနဲ့ ဗုံးကြဲတိုက်ခိုက်လို့ အမျိုးသားတစ်ယောက် သေဆုံးလာပါရေ။ တအောင်းပြည် ကျောက်မဲမြို့နယ်မှာ စက်တင်ဘာ 26 ရက်နေ့ နေ့ခင်းပိုင်းက စစ်ကောင်စီတပ်က ဒရုန်းနဲ့ ဗုံးကြဲတိုက်ခိုက်လို့ အရပ်သားပြည်သူ အမျိုးသားတစ်ယောက် သေဆုံးခရေလို့ တအောင်းအမျိုးသားလွတ်မြောက်ရေးတပ်မတော် TNLA က ထုတ်ပြန်ပါရေ။ တအောင်းပြည် တပ်မဟာ 2 နယ်မြေ ကျောက်မဲမြို့နယ်မှာ စစ်ကောင်စီတပ်က တိုက်ပွဲဖြစ်ပွားစွာ မရှိဘဲ ဒရုန်းနဲ့ ဗုံးတစ်လုံး လာရောက်ကြဲချတိုက်ခိုက်မှုကြောင့် အမျိုးသားတစ်ယောက် သေဆုံးခရေလို့ ထုတ်ပြန်ချက်မှာ ဖော်ပြပါရေ။ ဖရိတ်စိန်မှာရို့ခါ စက်တင်ဘာ 26 ရက်နီ မိုးထာ 11 နာရီ 28 မိနစ်အချိန်မှာ အကြမ်းဖက်ဖက်စစ် စစ်ကောင်စီတပ်က ကျောက်မဲမြို့နယ်ဟိ ပါပုတ်ကျေးရွာကို Reyasha ဟိ ဒရုန်းနန့် ဗုံးကြဲတိုက်ခိုက်ခစွာကြောင့် အသက် 61 နှစ်အရွယ် အမျိုးသားတစ်ယောက် ပွဲချင်းပြီး သေဆုံးခပြီးကေ နေအိမ်တစ်လုံး ထိခိုက်ပျက်စီးခပါရေ။ ယင်းအတူ ကုန်ခါရေ စက်တင်ဘာ 24 ရက်နီကလည်း ကျောက်မဲမြို့ဟိ ပန်းတံကျေးရွာကို စစ်ကောင်စီတပ်က လေကြောင်းက ပေါင် 250 ဗုံးနှစ်လုံး ထပ်မံလာရောက် ကြဲချတိုက်ခိုက်ခစွာမှာ ကျောင်းဆောင်နန့် ဆွမ်းစားဆောင်ရို့ ထိမှန်ပျက်စီးခပါရေ။ ယင်းကြောင့် ပြည်သူတိအနေနန့် စစ်ကောင်စီ ဗုံးကြဲတိုက်ခိုက်မှုကို စိတ်ရင်းသတိ ဟိကေ့ဖို့ လိုအပ်ပြီးကေ လေကြောင်းရန်ကာကွယ်ရေး ဆင်ရ နည်းလမ်းတိကိုလည်း လိုက်နာကေ့ဖို့ TNLA က တိုက်တွန်းထားပါရေ။ ဟုတ်ပါယ မမျိုးမြ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ ရိုနယ်ဒို၊ မာနဲရို့၏ 3 ဂိုးနန့် အယ်နာဆာ နိုင်ပွဲစ ဆိုတဲ့ သတင်းနန့် စပါမယ်။ ဒီနီ မိုးထာ စောစောက ကျရောက်ခရေ ဆော်ဒီပရိုလိဂ် ပွဲစဉ်လေးမှာ အယ်နာဆာအသင်းစော ရိုနယ်ဒို၊ မာနဲရို့၏ 3 ဂိုးတိနန့် အယ်အစ်တီဟတ်အသင်းကို အဝေးကွင်းမှာ 2 ဂိုး ဂိုးမရှိနန့် ဂိုးပြတ် အနိုင်ရခကြောင်း ရိုက်တာအားကစားသတင်းမှာ ဖော်ပြထားပါရေ။ အယ်နာဆာအတွက် ဂိုးတိကို ပွဲချိန် 9 မိနစ်နန့် 35 မိနစ်မှာ တိုက်စစ်မှူး မာနဲနန့် ရိုနယ်ဒိုရို့က တစ်ဂိုးစီ သွင်းယူခပြီးကေ အယ်နာဆာစော ဒီနိုင်ပွဲကြောင့် ပြိုင်ပွဲစဉ် ခြောက်ပွဲဆက် အနိုင်ရဟိထားစွာလည်း ဖြစ်ပါရေ။ လာဟိ ဘောလုံးရာသီ အယ်နာဆာအသင်းစော ဆော်ဒီပရိုလိဂ် ပွဲစဉ် လေးပွဲကစားအပြီးမှာ လေးပွဲစဉ်လုံး အနိုင်ရဟိထားပြီးကေ အမှတ်ပေးဇယား၏ ထိပ်ဆုံးမှာ ရမှတ် 12 မှတ်နန့် ရပ်တည်နေပါရေ။ လာဖို့ အောက်တိုဘာ 2 ရက်နီမှာတော့ အယ်နာဆာအသင်းစော အယ်လ်ဇာရာအသင်းနန့် အာရှချန်ပီယံလိဂ် ပွဲစဉ်ကို အဝေးကွင်းမှာ လာရောက် ယှဉ်ပြိုင်ကစားရဖို့ ဟိကြောင်းလည်း သိဟိရပါရေ။ တိုက်စစ်မှူး ပါမာ သုံးပွဲလောက် နားရဖို့ ဆိုတဲ့ သတင်းပါ။ ကွင်းလယ်တိုက်စစ်ကစားသမား ကိုလ်ပါမာစွာ ပေါင်ခြံဒဏ်ရာကြောင့် နှစ်ပတ်ကနေ သုံးပတ်အထိ အနားယူရဖို့လို့ ချယ်ဆီအသင်း နည်းပြ အန်ဇိုမာရက်စကာက သောကြာနီမှာ သတင်းထောက်တိကို ပြောကြားခပါရေ။ ပြီးခရေလက ပေါင်ခြံဒဏ်ရာရဟိခရေ ပါမာစွာ မန်ယူကို 2 ဂိုး 1 ဂိုးနန့် ရှုံးနိမ့်ခရေ ပရီးမီးယားလိဂ်ပွဲမှာ ယင်းဒဏ်ရာကြောင့် လူစားလဲခံခရပါရေ။ ပါမာကို နိုင်ငံတကာ အားလပ်ရက်အချိန်ထိ နှစ်ပတ် သုံးပတ်လောက် အနားယူပေးဖို့ ဆုံးဖြတ်ခပါရေ။ အနားယူပြီးကေရို့ခါ ပုံမှန်ကြံ့ခိုင်မှု ပြန်လည်ရဖို့လို့ ထင်ပါရေ။ ခွဲစိတ်ကုသဖို့ရို့ခါ မလိုပါလို့ မာရက်စကာက ပြောပါရေ။ ပါမာ 23 နှစ်စွာ ဒီနီကစားဖို့ ဘရိုက်တန်အသင်းနန့် ပရီးမီးယားလိဂ်ပွဲကို လွှဲချော်ရဖို့လို့ သိရပါရေ။ အင်္ဂလန် လက်ရွေးစင် ပါမာစွာ ဒီရာသီ ချယ်ဆီအတွက် ချန်ပီယံလိဂ်မှာ တစ်ဂိုး၊ ပရီးမီးယားလိဂ်မှာ တစ်ဂိုး သွင်းယူပေးထားပါရေ။ နောက်ဆုံးတစ်ပုဒ်အနေနန့် ပွဲအနည်းဆုံးနန့် ပြိုင်ပွဲစဉ် ဂိုး 100 ပြည့်မြောက်ခရေ ကစားသမားအဖြစ် ဟာရီကိန်း စံချိန်သစ် တင်လိုက်တဲ့ သတင်းပါ။ ဘိုင်ယန်မြူနစ်အသင်း တိုက်စစ်မှူး ဟာရီကိန်းစွာ ဒီနီ မိုးထာ စောစောက ဝါဒါဘရီမင်အသင်းကို 4 ဂိုး ဂိုးမရှိနန့် ဂိုးပြတ် အနိုင်ရဟိခရေ လိဂ်ပွဲစဉ်မှာ သွင်းဂိုး နှစ်ဂိုး သွင်းယူနိုင်ခစွာကြောင့် အသင်းတစ်သင်းတည်းမှာ ပွဲအနည်းဆုံးနန့် ပြိုင်ပွဲစဉ် ဂိုး 100 ပြည့်မြောက်ခရေ ကစားသမားအဖြစ် စံချိန်သစ် တင်ခကြောင်း BBC အားကစားသတင်းမှာ ဖော်ပြထားပါရေ။ အင်္ဂလန် လက်ရွေးစင် တိုက်စစ်မှူး ဟာရီကိန်းစွာ ဥရောပ ထိပ်တန်းလိဂ် ငါးခုမှာ 105 ပွဲနန့် ဂိုး 100 ပြည့်မြောက်ထားရေ ခရစ္စတီယာနို ရိုနယ်ဒိုနန့် ဟာလန်ရို့၏ အရင်စံချိန်ကို ပွဲအနည်းဆုံးအဖြစ် 104 ပွဲနန့် စံချိန်ချိုးပနာ ဂိုး 100 ပြည့်မြောက်ခစွာ ဖြစ်ပါရေ။ အနိုင်ရခရေ ဘွန်ဒက်လီဂါ ပွဲစဉ်မှာ ဘိုင်ယန်မြူနစ်အတွက် တိုက်စစ်မှူး ဟာရီကိန်းက နှစ်ဂိုး၊ ဘက်ကစားသမားတိ ဖြစ်တဲ့ ဂျိုနာသန် လိုင်မာရို့က တစ်ဂိုးစီ သွင်းယူခခဲ့စွာပါ။ ဒီနိုင်ပွဲကြောင့် ဘိုင်ယန်မြူနစ်အသင်းစွာ ငါးပွဲစဉ်လုံးကို အနိုင်ရဟိထားပြီးကေ ဘွန်ဒက်လီဂါ အမှတ်ပေးဇယားမှာ ရမှတ် 15 မှတ်နန့် အဆင့် 1 နေရာမှာ ရပ်တည်နေပါရေ။ အသက် 30 နှစ်အရွယ် တိုက်စစ်မှူး ဟာရီကိန်းစွာ ဒီနှစ် ဘောလုံးရာသီမှာ ဘိုင်ယန်မြူနစ်အသင်းအတွက် ပြိုင်ပွဲစဉ် 16 ပွဲ ပါဝင်ကစားထားပြီးကေ အသင်းအတွက် 18 ဂိုး သွင်းယူထားပနာ လေးဂိုး ဖန်တီးပေးထားပါရေ။ ဟုတ်ပါရေ။ ဒီနီ ညစာဖက် သတင်းထုတ်လွှင့်မှု အစီအစဉ်တိက တခါ ဒီလောက်ပါဗျ။ အကျွမ်းရို့ ရခိုင် Princess Media က ထုတ်လွှင့်နေတဲ့ သတင်းအစီအစဉ်တိကို နေ့စဉ်နေ့တိုင်း မိုးထာ 8 နာရီနန့် ညစာ 8 နာရီရို့မှာ Facebook, website, YouTube နန့် Telegram channel ရို့မှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media application ကိုလည်း Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခ ပြည်သူပြည်သား မိတ်ဖက် ညီအစ်ကို မောင်နှမအပေါင်းရို့ ကျန်းမာ ရွှင်လန်း စိတ်ဖန်တီ အေးချမ်းပြီးကေ ရခိုင်တစ်မျိုးသားလုံး မျှော်လင့်နေတဲ့ လုံခြုံအေးချမ်း စည်ပင်ဝဖြိုး အာရက္ခပြည်ကြီးကို အမြန်ဆုံး ပိုင်ဆိုင်နိုင်ကြပါစေကြောင်း ကျွန်တော်တို့ Arakan Princess Media ညီအစ်ကို မောင်နှမတို့က ဆုတောင်းမေတ္တာ ပို့သပေးလိုက်ပါရေ။ သတင်းတွေကို အစကနေ အဆုံးထိ နားထောင်အားပေးခခဲ့လို့လည်း ကျေးဇူးအများကြီးတင်ပါတယ်။